ရာသံဃာနာ194တန်ထတာဘာနာဝါရဝိသိဗုဒ္ဓကဝတ္ထုဝန္ဒနာဣရာနိယံတံအညံပိဝတ္ထုဥပ္ပန္နံတံတတေတောတေနာဘဗနာသမေနာတိအာတိမဟာတတရာပိအယမနုဿဒါနပဒဝန္ဒနာကဲလားသာဂရသံဃာ194နုဿတေဝကြာဖြစ်ကြအောင်လို့ဗျာဣဒာနိဣမသမေကာလေဣယခာ၌ဝါယကုခာ၌ဣညာသကတိဝတ္ထမတဘာသောယံတံဝတ္ထုယသဗ္ဗနာဘုဒ္ဓခုတသဗ္ဗနာဘုဒ္ဓခုသဗ္ဗနာဘုဒ္ဓခုယသဗ္ဗနာဘုယသင်္ကေတနတိအာနိယမဖြစ်တဲ့အကျဉ်းစရဏံတသဗ္ဗနာဘုယသင်္ကေတနတိယမဖြစ်တဲ့ထိုစရဏံယန္တံဝတ္ထုအကျဉ်းဝတ္ထုတိယန္တံဝတ္ထုယန္တံဝတ္ထုအကျဉ်းဝတ္ထုတိယန္တံဝတ္ထုထိုဝတ္ထုတိလို့အကျဉ်းထိုနှမျိုးသက်ဆိုင်နေရဏကသဗ္ဗနာဘုဆင်းရဲထုတ်နာဘုတခုအနမေတာမြာတိတိယယတသဗ္ဗနာဘုရဲ့တင်ကိတနာဖြစ်တဲ့ထိုချန်ထားလိုက်ယတံဝတ္ထုအကျဉ်ဝိသိဗုဒ္ဓကဝတ္ထုတိကန္နာဝတ္ထုအကျဉ်ဝိသိဗုဒ္ဓကဝတ္ထုတိဥပ္ပန္နံဖြစ်ပြီတံပိဝတ္ထံတံပိဝုသောသောဝိသိဗုဒ္ဓကဝတ္ထုကိုလီသောဝိသိဗုဒ္ဓကဝတ္ထုကိုလီဒိနာဘဗနာသမေနာတိအာရိနာဒိနာဘဗနာဒိနာဘဗနာသမေနာဣတောသာရှိပြီဖြင့်ဒိနာဘဗနာသမေနာဣတောသာရှိသည်ဖြင့်သတေတုံပြခြင်းမှာနာဂောပန္နသမေနာတိအာတေနာဂောပန္နသမေနာတိအာတေနာဂောပန္နသမေနာဣတောသဣတောသကားကိုနာဂောပန္နသမေနာဣတောသဣတောသကားကိုအာဟာလျာတော်မူ၏အာဟာလျာတော်မူ၏ဣဒာနိဣမသမေကာလေဣဒာနိမသမေကာလေပိလို့ခွဲလိုက်အပိဒရာလေးကရှိရင်အညာတော်မထိုင်ဘဲနဲ့တန်တတ်တဲ့လုံမှာတာသမဏပုံမှာသွားထိုင်တော့မိမိနေရာမထိုင်ပါမပ္ပအထာနာပယုတ်ဉာဏ်ရကိုနေရာကိုမထိုင်ဘဲနဲ့သူများနေရာမှာထိုင်ပြီးတော့နှစ်ပေးယူရရင်အဲ့ဒီနှစ်ပေးယူရတဲ့ပုဂ္ဂိုလ်အထာနာပယုတ်လို့ခေါ်ပါမိမိနေရာမထိုင်ပါမပ္ပအထာနာပယုတ်သဗ္ဗနာဘောဆင်းရဲတော်နာဘုဒ္ဓကုအနမေတ္တာမြာတိနိယံနဲ့ညီစေလျက်၎င်းတစ္ချာအညာပိဏအပိဒရာကိုအဋ္ဌာဏပြယုတ်ကြံစားရဲ၎င်းတဏ္ဍံရွှဲ့ဓတ္တတော်ဤဖြစ်တဲ့သောကရိုင်းဘုထဲဆွဲရဲ၎င်းကံကာရကရဏတို့ယမယဤသုံးပါမမတူလင်မြဲနိယံယအာယကံဘုဖြစ်တဲ့
ဒီနာကောပနာသမေနာတိအာဒိကိုတတ္တယဝိပဿနာဒီနာကောပနာသမေနာတိအာဒိနာလို့ပြောင်းပြီးတော့တတ္တတုံရဲ့စေမဂရိုင်းပြည့်ထဲပြီ။ဣဒံဤမသမေကာလေဤကာနေဝါယကုခန္ဓာယဉ်ညံနဂတိဝုဒ္ဓမတ္တရသောယံပြံဝုဒ္ဓအပြံဝိသိဘုဒ္ဓကဝုဒ္ဓတိဥပ္ပန္နံဖြစ်ပြီ။တံပိဝုဒ္ဓံအပိဒရာဆွေ။ ဓမ္မိဝတ္ထောဓောဝိသိဘုဒ္ဓကဝတ္ထုကိုလီတိတာတရကရိုင်းထေဒိနာဘောဘာနာသမေနာတိအာဒိနာဒိနာဘောဘာနာသမေနာဣတောသာရှိတိဖြင့်တသေတုံမြခြင်းငံဒိနာဘောဘာနာသမေနာတိအာဒိဒိနာဘောဘာနာသမေနာဣတောသာဣတောသကားကိုအာဟလျတော်မူ၏ယမေသမယမလား တတ္တံအာဟာနံကလည်းတတ္တရာပိလို့တထာနဲ့တထာဤပရိယဖြစ်တဲ့တတ္တနဲ့ရေးလာတော့တတ္တရနဲ့တသမဏပုရိယဆွဲကိုဆရာဤဇာနာမကံစေလျက်အနယောသနာပါဆိုရင်ဟိုတနေ့ပြခဲ့တဲ့အတိုင်းပါတတ္တံအာဟာယာတိပုံနောက်တထယောက ရတနာကရိုင်းအာဟိကံဣဒံကိုဧကံတထဆေမြေတယံနဲ့ကရိုင်းဆေကနာမပညာမကြလေပါကမ္မပရမဆမစေတသကြာရောက်မြေတယံတို့ကိုကြည့်ပြီးတော့ဒိတာတရဲ့ကရိုင်းတစ်မျိုးအာမပါရမြူတရဲ့ကံတစ်မျိုးနှစ်ခွဲပြီးတော့အနတ်ပေးပါဒိတာတရဤကရဏဘူတေကရိုင်းဖြစ်သော တတ္တရာပိတတ္တမိအပိဒီလိုလုပ်လိုက်ပါဒိသာရာတိယာဒိသာရာဤကရဏဘူတေကရံပြေဖြစ်သောတတ္တရာပိတတ္တမိအပိဒေနာခောပနာသမေနာတိအာရိဝစမေသောဒေနာခောပနာသမေနာဣတောသရှိသောကရံစေကနာမပညာစေနာမပညာတိတရာနိုင်လေ ဣဒ္ဓရာတိယဣဒ္ဓရာဣကရဏဘူတေကရံပြေဖြစ်သောတတ္တရာပိတတ္တမိအပိဒေနာဘောဘာနာသမေနာတိအာရိဝစေသောဒေနာဘောဘာနာသမေနာဣတောသရှိသောနာမပညာတိတရာ၌လေတနည်းယူတာတိယယူတတ်ဤကမ္မဘူတေကံပြေဖြစ်သော တတ္တရာပိတတ္တမိအပိဒေနာကောပနာသမေနာတိအာရိဝစေသောဒေနာကောပနာသမေနာဣတောသရှိသောကမ္မပရမသမစေတသကြာရောက်မြဲတိယယသဝိညာတိကဝစီဝေဒပရမတ္တရာ၌လိတဏိပြရာတိယယူတတ်ဤကမ္မဘုဒေကံပြေဖြစ်သော တတ္တရာပိတတ္တမိအပိဒေနာကောပနာသမေနာတိအာရိဝစေသောဒေနာကောပနာသမေနာဣတောသရှိသောသဝိညာတိကဝစီဝေဒပရမတ္တရာ၌လိအယိသရတံတိကအနုဒါနာပရဝန္နာမပေါ်လင်ကုန်သောပုဒ္ဓကိုဖွင့်အပ်ကုန်ရာဖြစ်သောထာဂရတိဣဒံဤမသမေကာလေဤခန္ဓာဝါယကုခန္ဓာ အညာမကတိဝိဓမ္မတဘာသာယံတံဝုဒ္ဓအပြင်ဝိသိဘုဒ္ဓကဝုဒ္ဓတိဥပ္ပန္နံဖြစ်ပြီးတံပိဝုထောထောဝိသိဘုဒ္ဓကဝုဒ္ဓကိုလီဒေနာဘောဘာနာသမေနာတိအာရိနာဒေနာဘောဘာနာသမေနာဣတောသာယိတိဖြင့်တတ္တတုံပြခြင်းမှာ
ဒေနာဂဗနာသမေနာတိအာဒေဒေနာဂဗနာသမေနာဣဒောသဣဒောသကာကိုအာဟံလျာတမူဤဆွေလိုက်တိဒါဒရိယာဒိသဒအိကရဏဗုဒေကရဏိယေမြေတံတတရအမိတတမေနပိဒေနာဂဗနာသမေနာတိအာရိဝစနေ ကောတေနာဂဗနာသမေနာဣဒောသစိတံနာမပညတိတရာ၌လိတနေယူရာတိယာယူတတ်ဤကမ္မဗုဒေကံပြေပြေသောတတရာအပိတတမေအပိဒေနာဂဗနာသမေနာတိအာရိဝစနေကောတေနာဂဗနာသမေနာဣဒောသစိတံသဝေညတိကဝစီပေဒပရမတ္တတရာ၌လိအယံဤဆိုလတ္တိက အနုဒါနာသရဝန္တနာမပေါ်လွင်ကုန်သေးသောပုဒ်ကိုမွှင်အပ်ကုန်ရာဖြစ်သောအထာဂရာတိယမလားဣဒာနိဣမသမေင္ဂါလေဣကနာယဣဒာနိဣမသမေင္ဂါလေဣကနာယဝါယကုဝကနာယဣညာဣမသမေင္ဂါလေဣကနာယဝါယကုဝကနာယဣညာဣမသမေင္ဂါလေဣကနာယဝါယကုဝကနာယ နာဂောမနာသမေနာတိအာဒေနာဂောမနာသမေနာဣသောသာတိသောသကားကိုအာလျောက်တော်မူ၏ဣနာဂရာတုယာဒိသတ္တိကရဏဗုဒေကရိုင်းပြည့်ပြည့်သောသန္တရာတိသံသမေအပိဣနာဂောမနာသမေနာတိအာဒီဝဇ္ဇနေ ဟောဒီနာဂောမနာသမေနာဣဒောသတိသောနာမပညတိသရဏာလိတိနေဒုသာယုယာဒုရယေနာမဗုဒေကံပြေပြေသောသရဏာတိသတမေအပိဣနာဂောမနာသမေနာတိအာဒီဝဇ္ဇနေဟောဒီနာဂောမနာသမေနာဣဒောသတိသော ကောင်းညတိကဝစီပေနာပရမတ္တသရဏ၌လေအယံဤသုတနာတိကလောကနာဝန္ဒနာအဘောလုံးကုန်သေးသောဘုဒ္ဓကိုဖွင့်ရခြင်းသောဘောလင်္ကသေးသောဘုဒ္ဓကိုဖွင့်ရကုန်ရာပြတ္ထာဂရာတိဆရာသောမြတ်မရှိတော်တိတ္တတေဝကြားတွေကိုလည်းဆွေးနွေးကြအပြည့်တော်လေးကျန်ထားပါရှင်းစေတနည်းပါရေးထားတယ်ဗျာ ဣဒံဘုဂ္ဂိုကာကောလောကနာနေပြန်စား၍ခဝကြအနတ်ပေဘောဟိသေသံမအေအယံဤအရှင်သူတ္တိအေဒံဤမေတ္တဝအချင်းကိုဖြစ်စေခြင်းကိုနာကရဏီယံမပြုဟာဣတိဝါဣတို့၎င်း ဣဒံဤမေတ္တဝအချင်းကိုဖြစ်စေခြင်းသည်မူလစစ္စာယဝအရင်းအပြခြင်းငါအကြောင်းအစားစလို့ရည်လိုက်ကတောဒ္ဓမေစီယတာတို့နှစ်ခုဆက်ရဟောဒ္ဓကတာဗုဒ္ဓေနဟောဒ္ဓကံပုတ်နှမျိုးတို့ကိုစာစားခြင်းယံနောက်ကရိယာမှာတပ္ပစီဝိပတ် အကြဘုတ်ဖြစ်ကဝိပယောကိဗောဆေနဓာပစ္စည်းနှမျိုးစီရနကနှမျိုးလုံးမှာစကတောဒ္ဓပစ္စယဓာတုနှစ်ခုဆက်ရဒီမနာကရဏီယမှာပါတဲ့အရိယပစ္စည်းကကံဟောဟောရကံမတဲ့ဣဒံတို့ပထမဝိပနဲ့ထားတာဣဒံတိဟုတ်တကံအောက်တကံနှမျိုးတို့တွင်ဟုတ်တကံဟုတ်တကံဖြစ်တဲ့အတွက် ကတ္တဓမ္မယအတ္တယပစ္စည်းမယနှမျိုးစပါကတ္တဝဒပစ္စယဓာတုနှစ်ခုဆက်ရအောတ္တမဓာတ္တံအောတ္တကတ္တဗုံနေအောတ္တကံဗုံများမှာကြဓာပစ္စည်းနှမျိုးစီရဏကဓမ္မသာစပစ္စည်းဝိပန္နမဆိုင်ဘူးပေါ့အောတ္တမဓာတ္တံကံမလကောင်းဤပြင်ပြီဣဒံဤမေတ္တဝဘုဘုဖြစ်စေခြင်းကိုနာကရဏီယမပြုတ်အ
ဒီကနေ့ရာကတာသာကမ္မဘုဒ္ဓဗျာနိယယာကိုဆိုရတဲ့ငေတနဲ့ဆုံးတော့ဣဒံကဂုံရဲ့နမေတောကြောင့်ကရဏိယ၌ကရဒဏိယပစ္စည်းတိဟောအပ်သောဟုတ်တကံကရဒမနသာအနိယပစ္စည်းမနသာကရဏိယကထောတကံဣကရိယာဣဒံကဂုံရဲ့နမေတောကြောင့် နာဂရဏိယ၌ကရဒဏိယပစ္စည်းတိဟောအပ်သောဟုတ်တကံနာဂရဏိယကထောတကံဣကရိယာယံလာဣဒံကကိုယ့်ရဲ့နမေတောကြောင့်ဣဒံကကိုယ့်ရဲ့နမေတောကြောင့်နာဂရဏိယ၌ကရဒဏိယပစ္စည်းတိဟောအပ်သောဟုတ်တကံ ဣဒံကကိုယ်၍နဘိတောကြောင့်နာဂရဏိယ၌ကရထအနိယပစ္စည်းတိအနိယကြရဏငယ်နဲ့ဘာဝကံမေတုတ္တဗန္ဒီယသဂ္ဂိုလ်ကြီးပါ နာဂရဏိယနာကရဒဏိယပစ္စည်းတိဟောအပ်သောဟုတ်တကံတစ်ပါးချက်နာဂရဏိယကထောဟုတ်တကံဤကရိယာနှစ်ပါးချက်ဟောအပ်သောဟုတ်တကံနာဂရဏိယကထောဟုတ်တကံဤကရိယာ နာဂရဏိယနာကရဒဏိယပစ္စည်းတိဟောသောဟုတ်တကံနာဂရဏိယံကဟုတ်တကံဤကရိယာဟုတ်တကံဤကရိယာအကြံအတ္တိဣဒံကတိဝေနဗေဒောကြောင့်ဣဒံမေတောဣမေတောမြတ်ကိုပြည့်စုံခြင်းတိမူလေးစစ္စာယအရင်းပြခြင်းမှာတံဝတ္တတိဖြစ်၏ တဝတ္တိဝတ္တိစီပရတသာစေတဝတ္တတအာပြစီတိဝိပဗ္ဗဩဓမာယကိုတိဝိပဗ္ဗပရတမောချလုံးနဲ့မှာပါဝင်ဖြစ်တော့ကတရိပရတသဗ္ဗံသုံးအရာတဝတ္တိမှာပါတဲ့တိဝိပကကတာကိုဟောရမှာဟောရကတာမှာလည်းဟောရဟောရပထမအရာဣဒံတို့ပထမဝိပနထာရဣဒံကတိဝေနဗေဒကြောင့်တဝတ္တိ၌ ကတောတပိစီယတတုနကုစယအာဟုတ္တပါတ္တံသာကမ္မလကံဤပင်ပြုတဏိယဖြင့်ကံနှင့်ကတောဟုတ္တညာနှစ်ပါးတပ္ပစီမာသယတောယသံရေဤသောဝတ္တမယအာပြစီတိဝိပမယောသကတိယံအတိရေနမေသောကြောင့်သံဝတ္တိ၌တန်ရှေရှိသောဝတ္တအာပြစီတိဝိပတိဟောအပ်သောဟုတ္တံ တံဝတ္တိကထောတကံဤကရိယာဒီလိုစနစ်တကျဆက်လိုက်ပါတဏိဣဒံကတိဝေနဗေဒောကြောင့်တဏိဣဒံကတိဝေနဗေဒောကြောင့်တံဝတ္တိ၌တံစေစီသောဝတ္တုတအပြည့်စီတိဝိပတိ တံစေတိသောဝတ္တုတအာပြစီတိဝိပတိ။တံစေတိသောဝတ္တုတအာပြစီတိဝိပတိ။ဟောအပ်သောဟုတ္တကံ ဟောအပ်သောဟုတ္တကတ္တ
ဒါချင်းဘောဒဥဒကတာဘောဒတိကထောဥဒကတိကရိယာဣယံအတဘုဒ္ဓပြည်နေအာကရဏိယမှာသခိုင်ဥဒကံတာဝတိမှာသခိုင်ဥဒကတာဖြစ်တဲ့အတွက်ကာကောလောကနာနိဗ္ဗာန်ကတ္တဝဒဆင်းရဲကြံတော့ဥဒ္ဒကတ္တပုဒ်ကတ္တဝဒကတ္တဝဒပစ္စယဓာတုပစ္စယနာအောက်ပေါ်မှာပြပစ္စိနဲ့ဓာတ်နှမျိုးလုံးမှာပစ္စယဓာတုဒါချင်းနှခုဆက်ရကတ္တဝဒပစ္စယဓာတုနှခုဆက်ရနှခုဆက်ရဓာချင်းအောဒ္ဓမအောဒ္ဓမအောဒ္ဓကတ္တပုဒ်ဖြစ်ခဲ့ရင်ဓာတ်တွင်သာဓမ္မသာစပစ္စည်းပြီးသမာစံဆက်ရဓာတွင်သာဓာတွင်သာ ကမ္မလကောင်းဤပင်ပြုဩဒကတဗုဒ္ဓေအာဩဒကတဗုဒ္ဓေမှာဓမ္မသာဆရာသလိုဩဒကံပုဒ်တွေကိုလည်းတပြည့်စင်နှမျိုးမှာဆက်ပြီးတော့အာဩဒကံပုံများကိုလည်းဓမ္မသာဆက်ကမ္မလကောင်းဤပင်ပြုကတ္တဩဒပစ္စယဓာတုနကုဆယအာဩဒမဓတ္တံကမ္မလကောင်းဤပင်ပြု ဩဒကတာဩဒကတာဤကရိယာဩဒတိကဩဒကတာဤကရိယာခါကောလကနာတိတေမဂရနမစင်္ဂတိရပနမတ္တိ20နမနေဗမေထရုံရာပုဇာကဇမ ကာဝကြကိုနေပါ၍သာဘောကပု္ပ္ပံကျန်တက်ကြပါသာဘောကပု္ပ္ပံကျန်တက်ကြပါရှုသာပထမဆုံးအကြာစရာနေ့စနစ်ပိုင်းဆိုင်ရာလေးလေးနည်းနည်းရေးတာပေါ့ဗျာရေးကြအောင်ဆိုအကြောင်းကနံပါတ်1ကျန်တက်ကျန်ထွအဓိပ္ပာယ်ကောင်းစဉ်တင်လိုက် ကျန်တဲ့ကျန်ထွက်အဘိဓေကျန်တဲ့ဆိုတာဘယ်လိုခေါ်တာလဲကျန်ထွက်ဆိုတာဘယ်လိုခေါ်တာလဲဆိုတဲ့မြေပုံမျိုးတွေ့ပြပေါ့ကျန်တဲ့ကျန်ထွက်အဘိဓေအဘိဓေအကြောင်းအဆောင်ဝါကြချင်းတာ ဝါကြချင်းတာခဝေယျာမေဝါကြချင်းပြန်ဝါကြချင်းတာဝါကြချင်းတာသတ်သွေယ
Kayi wajana kawe wajago jese, kawe wajane kame wajago jese, kame wajane kaji wajago jese, ne wajane ne wajan sasa siya jita kanyingu chante. Wajya chanda sattvaya napa chante khodari napa chanda. Vajya chinta sadvaya mabha chanda khodari mabha chanda khodari Aujanga pochin chinta Kanakala kaji vajana kawi vajana kawi vajana kame vajana Dugo sate khainam yungo vene kaji vajana takure mave brana kriya pogo thupira ยาจาตะกัมมะตาสาสิระพุทธิเนสัตเวไคนาโกจันทวะโลนะปุจฉิญญังสัตเวยังตะวะจิมัปปาจันทวะโคตรีไทสันติวาเสกัตตาทวะปุจฉิญญังสัตเวยังตะปาจันทวะโคตรี Bhūcīnjīntā sādvayā mābhā jāntvā kodarī Āsūdhāngājāniyānākū vajācīntā Vajācīntā sādvayā mābhā jāntvā kodarī Bhūcīnjīntā sādvayā mābhā jāntvā kodarī Tātā jāntvā kodarī Āsūdhāngājāniyānākūyā Udhaniyanduaya Kaji wajane kawe wajago chese Akamadya Kaji wajane kawe wajago chese Kaji wajane kawe wajago chese Kaji wajane kawe wajago chese Kāvē vajāne kāngē vajāgu chīsē Kāngē vajāgu chīsē Asāsī dīkṣēn Asāsī dīkṣēn Sāsī dīpṣeṁ tavajyāṁ ne tavajyāṁ Sāsī dīpṣeṁ tavajyāṁ ne tavajyāṁ Sāsī dīpṣeṁ tavajyāṁ ne tavajyāṁ Dvaiva sattva khañjaṁ di jantaṁ di Dvaiva sattva jantaṁ di Deva sattva jinti chantami Deva sattva jinti chantami Chantami Deva jantin deva jya Deva sattva kanyi chantami Ajanga Kaji vajana tapsisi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  Kāgvī vajānaitā pīsī
Kawe wajana tapise asasi dipse. Asasi dipse. Asasi dipse. Padana pautoko kanywe. Padana pautoko kanywe. Kriya bakale drana bapa. Vidhana vidhya saunara sena vidhya bodhi prana bodhu. Prana bodhu go kaiwe. Kambo kadabo. Vidhana bodhu. Kambo kadabo vidhana bodhu. Asasi dipya. ตะโบสัตเวจินติตรายสิรังอาเวสิเยตรมาสิรังอาเวสิเยเดเวสิรังอาเวสิเยโพชิญญะสัตเวคังเยจันทวา ตะโบเนตะโบสัตเวจินติตะโบเนตะโบสัตเวจินติจันทวะนิจันทวะนิจันสะสังมะตะบะเรสังวะจะจินตาสัตเวยามะบาจันเตขอตะรี ปุจฉินญินตาสัตเวยามะบาจันทั่วขอตะรีภูตอนิยันโตอะยาคาวะจันเนคาวะจาโกผิดสิคาวะจันเนกังเกวะจาโกผิดสิอสาจิติภิญตะวะจันเนตะวะจาอะริเปสัตเวจินติจันเตมี กาวจานัยตาภิเสอสาจิติภิญปราณาพุทโธโกกายวิกัมโบกัตตาโบวิเตตนาโบอสาจิติภิญตะโบเนตะโบสัตเวจินติจันทวะมีตะตังหิกาวจานัยตาภิเส ขาเววจานัยตาภิเสอริณตวัจจะดีนายอะไรเท่าไหร่บ่ตวัจจะดีนายจะสะสังมาจันทระได้เลยกาจีวจานัยตาภิเสเท่าไหร่กาจีวจานัยตาภิเสขาเววจานัยตาภิเสตวัจจะดีนายตวัจจะดีนาย สาจิติภิญปราณาพุทโธโกกายวิกัมโบกัตตาโบวิเตตนาโบสาจิติภิญตะโบนิตะโบสัตเวจินติจันทวะนิตะโบนิตะโบสัตเวจินติจันทวะนิอาจารย์ก็ก้องเส้นตะแลออกบ่จันตะนิสัจฉะนิ ยันตะนิสัจฉานิยันตะนิสัจฉานิอาจารย์อาสังอนุจัสสิยะปุสสาตะไบจิ อนุปุสสาอนุปุสสาอนุกะอนุตันติจันตะปุสสากะปุสสาจันตะ
anupasa sadhana sadhana ga sadhana jante anupasa sadhana lachi kapsa piyasi bhagavan lunyi den piyabla ichaya salon lunyi den sankha piyasi go jibira abhiyasaka jante Dabhya Vyasi Anupasa Sadhana Dabhya Vyasi Nabhachi Ajanga Adya Lidya Adya Lidya Dayaula Dayaula Adya Lidya Dayaula Kata Ajanti Kata Ajanti Dalo Nidin Sankha Janda Nidhi Ajanti Nidhi Anudhani Janda Bosa Janda Sarana Janda Vyasta Janda Kata Ajanti Kata Ajanti Bosa Samadha Anu Bosa Anu Bosa Adalibhya Dayaula Gatha Jinti Ajanga Huda Niyaya Huda Niyaya Huda Niyaya Janta Niti Nanga Nyata Janta Niti Janda Nidhi Ajin Ajin Janda Nidhi Ajin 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 Ajanga Yev Te Anugo Jibira Anutante Janda Nange Dao Chak Anutante Janda Kvaiche Ajanga Yev Ne Kousa Janda Sajanda Kvache Ajanga Yeva Do Sodana Janda Do Sodana Janda Do Sodana Janda Kvache Ajanga Yeva Le Abhiyasaka Janda Huyue Lemyo Siti Abhiyasaka janda huye lemyo siddhi Abhiyasaka janda huye lemyo siddhi Asadamma dvara Janda ni sajau ni sa anubhosa sorana tabya bhiyasi adalibhya tayola gata jindi hudha niyaya Janda ni di ajayaji di nujandi janda ni Bosa Janda Do Sorana Janda Le Vyasaka Janda Huye Le Myo Siddhi Le Myo Siddhi Ajanga Dajang Chayiva To Le Myo Do Dwen Tamyo-tamyo-nai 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 Tasi-jabeva
อัญญะเตตุฏฐะจันเตภริตาวะไฉอุปมาให้สาธุติเนี่ยดังสามะเสนเป็นในยุยุจันตะดาโกตุฏฐะจันตะเตตุฏฐะจันเตอัญญะเนอุปมาลิงการะจันเตឧបមារិណេតានសាសិវិញ្ញន្តតាគោឧបមាលិង្ការចន្ទៈឧបមាលិង្ការចន្ទៈឧបមាលិង្ការចន្ទៈអាចារ្យទុំហេតាលិង្ការចន្ទៈអាចារ្យហេតិនេតានសាសិវិរោចន្ទតាគោហេតាលិង្ការចន្ទៈហេតាលិង្ការចន្ទៈអាចារ្យលេឧបមាហេតាលិង្ការចន្ទៈឧបមាយោហេយោនិមយតានសាសិវិចន្ទតាគោឧបមាហេតាលិង្ការចន្ទៈឧបមាហេតាលិង្ការចន្ទៈឧបមាហេតាលិង្ការចន្ទៈហ៊ូយွေ4မျိုးစီရှိရတာអនុត្តរិចន្ទៈមកលេទុរៈចន្ទៈឧបមាលិង្ការចន្ទៈហេតាលិង្ការចន្ទៈឧបមាហេតាលិង្ការចន្ទៈဆိုရဲ4မျိုးបោសាចន្ទមកលេ4မျိုးសរណចន្ទមកលេ4မျိုးអរិយសកចន្ទមកលេ4မျိုးស៊ីស៊ីរលេលេលីសច្ចាចន្ទនេះសច្ចានេះសួរ4မျိုးស៊ីស៊ីយ៉ាកា4မျိုးស៊ីស៊ីយ៉ាកាមកលតវណ្ណលេអញ្ញាលក្ខណាលេញញាជិនសច្ចៈលេលេលីសច្ចៈលទ្ធវេញាពេចន្ទនេះសច្ចៈញុឈិទិចន្ទនេះសច្ចៈញុឈិទិចន្ទនេះ16မျိုးရှိသည်16မျိုးရှိသည်ဘုရားသံဃာထိုလေးမျိုးတို့တွင်ထိုလေးမျိုးတို့တွင်တမျိုးမျိုး၌နံပါတ်1သုဒ္ဓကျန်တဲ့နံပါတ်2ဥပမာလင်္ကာရကျန်တဲ့နံပါတ်3ဝိဒါလင်္ကာရကျန်တဲ့နံပါတ်4ဣဒာလင်္ကာရာຈັນເດນໍາບາລິឧបມາဣဒာလင်္ကာရာຈັນເດຜູ້ຢູ່ລືມຢູ່ດີຊິຍາກາຈັນເດນີ້ຈັນເດນີ້ສະຈောင်းຢູ່ຊິດີຈັນເດນີ້ສະຈောင်းຢູ່ຊິດີສະຈောင်းຢູ່ຊິລະໃສ່ແມ່ນອະສະຍາສາມແມ່ນມາລະທຸດາຈັນເດດະຍູ່ລະດາເມກະເວນຊິລະအတ္တံတေဇန္တဗုဒ္ဓဇန္တသရဏဇန္တအရိယစကဇန္တရေရွလေးမျိုးသာမှတ်ထားလိုက်။အာကြောင့်ကကျန္ထရနီ48နီခေါင်းစဉ်တက်လိုက်။ကျန္ထရကြတော့48နီຈັນທະນີ48ນີ້ຈັນທະນີ48ນີ້ອາຈານຈັນທະນີ້ດີຈັນທະນີ້ດີອະທັດຕາຈັນຕະນີ້ດູຈັນທະນີ້ດີອທັດຕາຈັນຕະນີ້ດູອທັດຕາຈັນຕະນີ້ດູສ
Satcham yu siyadven. Satcham yu siyadven. Satcham yu siyadven. Dham yu dham yu nai. Dham yu dham yu nai. Dham yu dham yu nai. Dham yu dham Rajatva Tarayasiranga Jatva Kaya Tarajatva Tarajatva Ajangatne Parangajatva Ajangvisi-visi-bambaka Jivirātva kāyā Brahmācāntvā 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 Ajāngātā Pinyācāntvā Devasirāngātva kāyā Pinyācāntvā Prayasāsāsirāngātva kāyā Dhrātvā Hranisāsāsirāngātva kāyā Brahmācāntvā Devasirāngātva kāyā Pinyācāntvā Pinyā jantvā hūyue dōmyo zīsīyāgā. Dōmyo zīsīyāgā. Dōmyo zīsīyāgā. Dōmyo zīsīyāgā. Nāgā lātākvinnā sācchā amyālākhanā dō jīmyā jīn. Yadvaniga, Chantanidu, Sajam Yosidara, Ari Sajam Yurega, Damyo Damyo Madhadatva, Brahmatva, Pinyatva, Ludom Yosidara, Sajagodom Nemyam. Sajam Yalakanato, Nimyajan, Lizer, Sir, Tatawin, Yampe. Chantanidu, Lisa Sinyo Siddhi Nudhani Jantrama Tarantra, Brahmatra, Vinyantra, Dhamyo Hari Tarantra, Dhamyo, Vyama Dauta Jantra, Uvama Lingara Jantra Hita Lingara Jantra, Uvama Hita Lingara Jantra Sarahdi Vinyalaita, Lisa Sinyo Chantrani Lisa Sinyo Siddhi Yasadama Dvare Chantrani Lisa Sinyo Chantrani Lisa Sinyo Chantrani Di Atrabha Chantrani Du Sajam Yoji Yadvin Damyo Damyo Nai De Tata Jantwa Ni Parama Jantwa Dong Pinya Jantwa Uwe Dong Myozi Siyaka Jantwa Ni Lisa Sinni Siddhi Jantwa Ni Lisa Sinni Siddhi Aujanga Anudhani Inga Satcha Anudhande inga satacha Anudhande inga satacha Anudhande inga satacha Ajanga anudhande di Anudhande dakhaya Hari inga satacha nyandayama Anudhande di Nudhandevi Ajanga Te Pumpa Nudhande Sivan Sagazago Pumpa Nudhande Navan Sagazago Apara Nudhande Naya Pauna Dhamma Ajan Nudhande Lukholai Te Pumpa Nudhande Pumpa Nudhande Ajanga Te Apara Nudhande Huyen Namyosidhi
ဘဝနတ္တံတေအဗရာနတ္တံတေဝေနံမျိုးရှိသည်ဘဝနတ္တံတေယံတေတ္တကိုကြည်၍လုံမထာအဗရာနတ္တံတေယံတေတ္တကိုငါလုံမထာကြည်၍သကားဆုံးယံဘဝနတ္တံတေဆုံးယံငါသကားဆုံးယံအဗရာနတ္တံတေဆုံးယံမှာဟောကြောင်းကဆောင်းကြည်၍ပုပ္ပကြည်၍ဓာရှိပုပ္ပတရာရှိ ဘုရားကိုကြည်ပြီးတော့ဘုရားနုတံတေကြည်ရဲ့ကိုကြည်ပြီးတော့ဘုရားနုတံတေရဲ့သင်္ကေတပြီးကြည်ရဲ့ဆိုတဲ့ဉာဏ်ပြန်စကားလုံးမှတ်တာ။သောင်းကြည်ရဲ့ပုပ္ပကြည်ရဲ့ပုပ္ပငါပရငါဟာတွေ့ကြငါဒသေပရငါကိုကြည်ပြီးတော့အဗရာနုတံတေတိငါကိုကြည်ပြီးတော့အာဆိုတဲ့ဉာဏ်ပြန်စကားဆုံးရမယ်လို့မှတ်။ အဘရနဝဒုတန်တေနုတန်တေနှမျိုးဘုဗ္ဗနုတန်တေရဲ့အဘရနုတန်တေရဲ့ဘုဗ္ဗနုတန်တေရဲ့သင်္ကေတပြီးပြီးဝေဘုဒ္ဓဝါမေတ္တုံမူပြီးဝေပညာမေတ္တဝါပညာတော်မူပြီးဝေစာရှိတည်ခြင်းအဘရနုတန်တေရဲ့သင်္ကေတပြီးငါတသေတုံပြခြင်းငါ အတာပြည့်စင်တဲ့ဆွေနာတသင်တပြတော်မူလို့သောကြောင့်တသနာထံပြတော်မူခြင်းအကြောင်းငါဘဂဒနာထံပြတော်မူခြင်းအကြောင်းငါဒီပေတုံပြခြင်းငါသတိတံဤဝေပုဗ္ဗံအဘရနဝနုတံတေသံဤဝေပုဗ္ဗံအဘရနဝနုတံတေဟုတ်ကဲ့သမဗျာနေရဤဝေပုဗ္ဗံ ဘုဗ္ဗာနုတံတေအကြောင်းကဘုဗ္ဗာနုတံတေအင်္ဂါ၄ချက်ကောင်းစဉ်တက်လိုက်ဘုဗ္ဗာနုတံတေအင်္ဂါ၄ချက်ဘုဗ္ဗာနုတံတေအင်္ဂါ၄ချက်၄ချက် အကြောင်းကဘုဗ္ဗာနုတံတေနာရရှိပြဘုဗ္ဗာနုတံတေနာဘုဗ္ဗာနုတံတေနာအကြောင်းကတေနိဒသနနိဒသနနိဒသနရဲ့သင်္ကေတနာတိတုတ်ဤတုတ် နိဒသနနိဒသနအကြောင်းကနေကရဏကရိုင်းကရိုင်းရဲ့တင်္ကေတပြီးဖြင့်ကရဏနိယံရဖြင့်ပေါ့နေကရဏနေကရဏသောကာမသောကာမ အကြောင်းကလေကရိယာဝိသေသနာဖေယကမှာကရိယာဝိသေယံကဟဲတသိမ္မကပြာမြာယရွေ့စရတင္ကေတသိကရိယာဝိသေသနာယတင္ကေတလေကရိယာဝိသေသနာကရိယာဝိသေသနာဟူ၍အင်္ဂါလေးမျိုးရှိသည် ကရိယာဝိသေသနာဟူ၍အင်္ဂါလေးမျိုးရှိသည်ကရိယာဝိသေသနာဟူ၍အင်္ဂါလေးမျိုးရှိသည်သဇဂံကဘုဗ္ဗာနုတံတေအင်္ဂါလေးချက်ဘုဗ္ဗာနုဒါရဲ့ဆိုလိုက်ဘုဗ္ဗာနုတံတေအင်္ဂါလေးချက်ဘုဗ္ဗာနုတံတေနာတေနိဒသနာ နေကရဏသုံးကမ္မနေကရိယာဝိသေသနာဟူ၍အင်္ဂါလေးမျိုးရှိသည်အင်္ဂါလေးမျိုးရှိသည်အကြောင်းကအပရာနုတံတေအင်္ဂါခုနှစ်ချက်ကောင်းစဉ်တက်လိုက်
Abramidane inga konecha. Abranudande inga konecha. Abranudande inga konecha. Ajanga abranudande nine. Abranudande nine. Abranudande nine. Ajanga de adhara nine present De adada adaga ne kama kodo sarasenge dan diniamara koba ne kama do dangarana kanaga yare nga sarasenge da do dangarana dangarana nga ya nga dangarani yang goji Le jone yadi karana vidhana tadada vidayu tembu ne dharana niya hoci virata suratenge da Le jone yadi karana vidhana ma kadu kada Nga kadu kadu ajanga cha kama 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 ajanga kama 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 Kariya huye inga kunamyo siddhi Kariya huye inga kunamyo siddhi Kariya huye inga kunamyo siddhi Inga kunamyo siddhi Samukli miyong yijang sukha janga Sang Nidha karana nidha ka nangelu nidhen karve tata Nidha dasi karana dhavache nidha karana Nidha karana Nidha ka nidha tana nubhanita nirena Karana ka karai Kama vide, kama dasi vide dvache Kama ka vide ka kriya vide dana Kama vide Letve enga, enga lenyo Nidha karana kama vide letve enga Amita bhavanudhande vranudhande mayomasya bhavanudhande dvatada enga lenyo Amita Pupa Nudhamma Nidha karana kama vide letve enga Amita Pupa Nudhamma Pupa Nudhamma letve enga lejya nidha dana karai Kamariya vide dana Nidha karana kama vide Ledwe inga ameda bhova nudanda Nudanda ahadresya Danga nangeta dhanayva Ajanga adha Adhara dao chane dasi Kama rachi Adha kama Adha kama Dambadane Adagama dhamrane adagojivi adara kamagasyane